ମାନିଲ? ତ ଆମର ଦାଦା ସମ୍ମାନ ସହିତ ମାଳା ସହିତ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ଆଉ ସେମାନଙ୍କର ଗୋଟେ ବି ପ୍ରଶ୍ନ ଅଛି ଯେ ଲିମ୍ ଗଛ କାଏଁ ହେଲା ଯେ ପିତା ହେଲା? ଆର୍ ଗୋଟେ କାଣା କହିଲେ? ଜଗନ୍ନାଥ କାଏଁ ହେଲା ଯେ ଛୋଟଟା ହେଲା, ଲିମ୍ ଗଛ କାଏଁ ହେଲା ଯେ ପିତା ହେଲା? ବହୁତ ସୁନ୍ଦର କଥା। ବୋଲେ ଜି। ହ୍ୟାଲୋ। ଠିକ ଅଛି। ହଁ। ବୁଝେଇ କରି କହମା ନାଇଁ କେଁ? କହ ଗୋ। ହେ ଶୁଣ ଶୁଣ ସୁଜ୍ଞ ଜନ ହେ, ଦେଇ କରି ମନ। ହେ, ହେ। ରାମାୟଣ ରସ କଥା ହେ, କର ହେ ଶ୍ରବଣ। ବାଳୀଙ୍କର ଅତ୍ୟାଚାର ସହି ନ ପାରଇ, ବାଳୀ ସଙ୍ଗେ ମିତ୍ରତା କଲେ ସେହି ରଘୁସାଇଁ। ଯେତେବେଲେ ସୀତା ମାତାଙ୍କୁ ରାମଚନ୍ଦ୍ର ଲଙ୍କାକେ ଆଣିଯିବାର ଥିଲା, ବାଳୀ ଏବଂ ସୁଗ୍ରୀବ ତ ଦୁଇ ଭାଇ ଥିଲେ। ହଁ। ତ ସେ ବାଳୀକେ ମାରବା ପାଇଁ, ହଁ, ପ୍ରଭୁ ରାମଚନ୍ଦ୍ର ସୁଗ୍ରୀବ ସଙ୍ଗେ ମିତ୍ରତା କଲେ। କଲେ ଗୋ। ତ ମିତ୍ରତା ଯେତେବେଲେ କଲେ, ହଁ, ସୁଗ୍ରୀବକେ ଯଦି ରାଜା କରବେ ବେଲେ, ହଁ, ସେ ଦେଶଟା ଭଲ କରି ଚଲି ପାରବେ। ତ କାଣା ହେଲା ଜାଣିଛ ବାବୁ? ତ ବାଲି ଏବଂ ସୁଗ୍ରୀବ ଦୁଇ ଜାଆଁଳା ଭାଇ। ବାଲି ଯେନ୍ତା ଦିଶୁଥାଏ, ସୁଗ୍ରୀବ ବି ସେନ୍ତା ଦିଶୁଥାଏ। ତ ରାମଚନ୍ଦ୍ର କହିଲେ ଯେ ତମେ ଯୁଦ୍ଧ କର। ହଁ। ତାକୁ ଯୁଦ୍ଧ କର ଆଉ ସେ ଯୁଦ୍ଧରେ ମୁଇଁ ଥିବି। ହଁ, ଆଉ ସେ ବାଲିକେ ମୁଇଁ ଲୁଚି ଲୁଚି କରି ମାରବି ଭାଇ। ବାଲି ଗୁଟେ ଏତେ ବଡ଼ ବୀର ଥିଲା, ହଁ, ଯଦି ବାଲି ସାଙ୍ଗେ ଯିଏ ଯଦି ଯୁଦ୍ଧ କରବା, ହଁ, ବୋଇଲେ ବାଲିର ଅଧା ଶକ୍ତିଟା ତାର ପାଖେ ପଲେଇ ଆସୁଥିଲା। ପଲେଇ ଆସୁଥିଲା। ମୁଇଁ ଯଦି ବାଲି ଏ, ତମେ ଯଦି ମୋର୍ ସାଙ୍ଗେ ଯୁଦ୍ଧ କରବ, ବୋଇଲେ ତମର ଅଧା ଶକ୍ତି ମୋର୍ ଲଗେ ପଲେଇ ଆସବା। ପଲେଇ ଆସବା। ଦିନେ ରାବଣକେ ଏନ୍ତା, ରାବଣ ଯୁଦ୍ଧ କରି ଯାଇଥିଲା ବାଲି ସାଙ୍ଗେ। ହଁ। ରାବଣକେ ଏନ୍ତା ଖାକି ଚେପେଇ କରି ମାରି ଦେଇଥିଲା। ହଁ, ହଁ। ବାଲି ବୀର। ଦେଇଥିଲା କେହେନୁ 15-15 ବରଷ ତକ୍। ତ ବାଲିକେ ମାରବା ଲାଗି କିହେ ଜନ୍ମ ନାଇଁ ହେଇଥାଇ ଗୋ। ତ ସେଇ ପ୍ରଭୁ ରାମଚନ୍ଦ୍ର କାଣା କଲେ? କାଣା କଲେ ଗୋ? ସୁଗ୍ରୀବ ସଙ୍ଗେ ମିତ୍ରତା କଲେ। ହଁ। ଆଉ ସୁଗ୍ରୀବକେ ଗୁଟେ ମାଳା ଦେଇଥିଲେ। ହଁ। କାଏଁ ଯେ ମାଳା ଦେଇଥିଲେ? କାଏଁ ଯେ? ଇ ମାଳା ଯଦି ତୁଇ ପିନ୍ଧବୁ, ବୋଇଲେ ମୁଇଁ ଚିହ୍ନି ପାରବି ଯେ ତୋତେ ସୁଗ୍ରୀବ ବୋଲି କରି। ହଁ, ହଁ। ଆଉ ବାଲିକେ ବଧ କରିବି ବୋଇଲେ। ହଁ। ତ ଲିମ୍ବ ଗଛ ପଛ ଆଡ଼େ ବାଲି ରାମଚନ୍ଦ୍ର ଲୁକି କରି ରାମଚନ୍ଦ୍ରକେ ବଧ କଲେ। କରିଥିଲେ ଗୋ। ତ ଛୁଆ ବେଲୁ ଯେନ୍ ଲିମ୍ବ ଗଛକେ ପାଲି ପୁଷି କରି ବଡ଼ କରିଥିଲା, ହଁ, ବାଲି ବୀର। ତ ବାଲି ପହେଲା ସେ ଲିମ୍ବ ଗଛକେ ଅଭିଶାପ ଦେଲା। କାଏଁ ବୋଲି? ତତେ ମୁଇଁ ଛୁଆ ବେଲୁନ ପାଲି ପୁଷି କରି ବଡ଼ କରିଥିଲି। ହଁ। ତୁଇ ତ ଯେହେତୁ ମୋର କାର୍ଯ୍ୟରେ ଲାଗବାର କଥା। ହଁ, ହଁ। ତୁଇ ତ ରାମଚନ୍ଦ୍ରଙ୍କର କାର୍ଯ୍ୟରେ ଲାଗଲୁ। ହଁ। ଆଜି ମୁଇଁ ତତେ ଅଭିଶାପ ଦଉଛେ। ହଇ ଗୋ। ତୋର ସାରା ଶରୀରଟା ପିତା ହେଇଯିବା। ହେଇଯିବା। ସେ ବାଲି ଅଭିଶାପ ଦେଇଥିଲା ବୋଲି କରି ଲିମ୍ ଗଛଟା ତାର ସାରା ସମଗ୍ର ପିତା ପିତା ହେଲା ଗୋ। ତ ସେଇ ଲିମ୍ବ ଗଛ କାନ୍ଦି କାନ୍ଦି ପ୍ରଭୁ ରାମଚନ୍ଦ୍ରକେ କହେଲା। କାଣା କହଲେ? ଯେ ମୁଁ ବିନା ଦୋଷରେ ମୋର ଶରୀରଟା ପିତା ହେଇଗଲା ପ୍ରଭୁ। ହଁ। ମତେ ସମସ୍ତେ ଏଇ ଜଗତେ ଥୁ ଥୁ କରି ପକାବେ। ହଇ ଗୋ। ତ ରାମଚନ୍ଦ୍ର ଆଶୀର୍ବାଦ ମଧ୍ୟ କରିଥିଲେ। କାଇଁ ବୋଲି? ଯା, ତୁଇ ଚିନ୍ତା ନାଇଁ କର। ହଁ। ଯେତେବେଳେ ତ୍ରେତୟା ଛାଡ଼ି କରି ଦ୍ୱାପର ଆସବା, ଆସବା। ଦ୍ୱାପର ଛାଡ଼ି କରି କଲିଯୁଗ ଯେତେ ଆସବା, ହଁ, ହଁ। ସେଇ ପୁରୀ ବଡ଼ଧାମରେ ହଇ ଗୋ। ମୋର ଚତୁର୍ଦ୍ଧା ମୂରତି ଧାରଣ କରିଥିବି। ହଁ। ତ ସେଇ ଲିମ୍ବ ଗଛରେ ମୋର ଦାରୁ ବ୍ରହ୍ମ ଖଞ୍ଜା ହେବା। ହେବା। ଆଉ ତତେ ସମସ୍ତେ ଜଗନ୍ନାଥ, ଜଗନ୍ନାଥ, ଜଗନ୍ନାଥ ବୋଲି କରି ସମସ୍ତେ ତତେ ମୁଣ୍ଡିଆ ମାରୁଥିବେ। ମାରୁଥିବେ ବୋଲି କରି ଆଶୀର୍ବାଦ ମଧ୍ୟ କରିଥିଲେ ଲିମ୍ବ ଗଛକୁ। ତ ବାଲି ଅଭିଶାପ ଦେଇଥିଲା ଲିମ୍ବ ଗଛକୁ ବୋଲି କରି, ହଁ, ଲିମ୍ବ ଗଛଟା ପିତା ହେଇଗଲା। ହେଲା ଗୋ। ଆଉ ଗୋଟେ କାଣା କହିଥିଲା ଦାଦା? ହଁ। ତ ଭଗବାନ ହେଇଥିଲେ ବି ବିଧିର ବିଧାନଟା ସମସ୍ତଙ୍କର ଲାଗି ସମାନ। ହଁ, ହଁ। ତ କାଣା ହେଲା ଜାଣିଛ ବାବୁ? ହେଲା ଗୋ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ ଗଜ ଡାକ ଦେଲା ହୋ ଶୁଣ। ଶ୍ରୀ ସତ୍ୟ ଯୁଗରେ ଜାଣ ଗଜ ଡାକ ଦେଲା ହୋ ଶୁଣ। ଚକ୍ର ପେଶି ନକ୍ର ନାସି, ଚକ୍ର ପେଶି ନକ୍ର ନାସି, ପ୍ରଭୁ ଉଦ୍ଧାରିଲ ଆପଣ, ଆପଣ, ଆପଣ। ଶ୍ରୀ କଥା। କର ହେ ତୁମେ ଶ୍ରବଣ, ଶ୍ରବଣ ଶ୍ରୀ ସତ୍ୟ ଯୁଗ କଥା। ଯେତେବେଲେ ଶ୍ରୀ ସତ୍ୟ ଯୁଗରେ, ହଁ, ଗଜ ବୋଲନ୍ତେ ହାତୀ। ହାତୀ। ହାତୀଟେ ଗୁଟେ ସରୋବରକେ ପାଣି ପିଇବା ଲାଗି ଯାଇଥିଲା। ହଁ, ହଁ। ତ ପାଣି ପିଉ ପିଉ ସେଇ ସରୋବରରେ ଗୁଟେ କୁମ୍ଭୀର ହାତୀର ଗୋଡ଼କେ ଧରି ପକାଲା। ଧରିଦେଲା ଗୋ। ତ ସେଇ ହାତୀଟା "ହେ ପ୍ରଭୁ ନାରାୟଣ, ରକ୍ଷା କର, ରକ୍ଷା କର, ରକ୍ଷା କର" ହଁ, ବୋଲିକରି କେତେ ଆତୁର ହେଇକରି ଭଗବାନଙ୍କୁ ଡାକୁଛନ୍। ଡାକୁଛନ୍। ତ ସେଇ ପ୍ରଭୁ ନାରାୟଣ, ହଁ, ଆସିକରି ଚକ୍ରରେ ସେ କୁମ୍ଭୀର ମୁଣ୍ଡକେ ଛେଦି ଦେଲେ। ହଁ, ହଁ। ତ କୁମ୍ଭୀର କ୍ରୋଧ ହେଇକରି ଭଗବାନକେ ଅଭିଶାପ ଦେଇଥିଲା। କାଏଁ ବୋଲି ଗୋ? ତ ହାତୀ ସଙ୍ଗେ ମୋର ସିନା ଦୁଶମନ ହେଲା ପ୍ରଭୁ, ହଁ, ବିନା ଦୋଷରେ ତମେ ଯେନ୍ ମତେ ମାରିଛ, ହଇ ଗୋ। କଳି ଯୁଗରେ ତମେ ଯେତେବେଳେ ଜନ୍ମ ହେବ, ହଁ, ଇ ତମର ଗୋଡ଼ଟା ନାଇଁ ଥାଏ। ନାଇଁ ଥାଏ। ଅଭିଶାପ ଦେଇଥିଲେ, ହଁ, ଭଗବାନଙ୍କୁ ସେ ଗଜ। ହଏ, ହଏ। ନାଇଁ, କୁମ୍ଭୀର ଅଭିଶାପ ଦେଇଥିଲେ। ହଁ। ଯେନ୍ ହସ୍ତରେ ତମେ ମାରିଛ, କଲି ଯୁଗରେ ଜନ୍ମ ହେଲେ ତମର ହସ୍ତ ନାଇଁ ଥାଏ ବୋଇଲେ। ହଁ, ହଁ। ଆଉ କୁମ୍ଭୀର ଯେତେବେଳେ ଅଭିଶାପ ଦେଇଛନ୍ ଭଗବାନଙ୍କୁ, କଲି ଯୁଗରେ ଜଗନ୍ନାଥ ପୁରୀରେ ଯେତେବେଳେ ଜନ୍ମ ହେଲେ, ହଏ ଗୋ। ପ୍ରଭୁ ନାରାୟଣ, ତାଙ୍କର ଦୁଇଟା ହସ୍ତ ନାଇଁ ଥାଏ। ନାଇଁ ଥାଏ। ଆଗୋ ତ୍ରେତୟା ଯୁଗରେ ଜାଣ ଭୀମ ଯୁଧିଷ୍ଠିର ଜନମ। ତ୍ରେତୟା ଯୁଗରେ ଜାଣ ଭୀମ ଯୁଧିଷ୍ଠିର ଜନମ। ତ ତ୍ରେତୟା ଯୁଗରେ କାଣା ହେଲା? କାଣା ହେଲା? ତ ଏଇଟା ତ୍ରେତୟା ଯୁଗର କଥା ନୁହେଁ ସେ ବାବୁ। ସତ୍ୟ ଯୁଗର କଥା ତ ଗଲା। ତ୍ରେତୟା ଯୁଗରେ ତ ଇହାଦେ ବାଲିର କଥା କହିଛେ। ବାଲି ଏବଂ ସୁଗ୍ରୀ ଯେତେବେଳେ ତାଙ୍କର ଯୁଦ୍ଧ ହେଲା, ତ ବାଲି ଅଭିଶାପ ଦେଇଥିଲା ପ୍ରଭୁ ନାରାୟଣଙ୍କୁ। ହଁ। ତ ବାଲି କାଏଁ ବୋଲିକରି ଅଭିଶାପ ଦେଲା? ସୁଗ୍ରୀ ଆଉ ବାଲି ସିନା ଆମେ ପରମ ଶତ୍ରୁ ଶତ୍ରୁ, ହେଲେ ତମେ ବିନା କାରଣ ଥି ତମେ ମତେ ମାରିଛ ପ୍ରଭୁ, ମୁଇଁ ତମକୁ ଅଭିଶାପ ଦଉଛେ। ହଁ, ହଁ। ତ ଯେତେବେଳେ କଲିଯୁଗ ଜନ୍ମ ହେବ, ଯେତେବେଳେ ତମେ କଲିଯୁଗରେ ଜନ୍ମ ହେବ, ହଁ, ତମର ଇ ଦୁଇଟା ଗୋଡ଼ ନାଇଁ ଥାଏ ବୋଲିକରି ଅଭିଶାପ ଦେଲେ। ତାପରେ ଦ୍ୱାପର ଯୁଗରେ, ହଁ, ଭୀମ ଏବଂ ଦୁର୍ଯ୍ୟୋଧନର ଯେତେବେଳେ ଯୁଦ୍ଧ ହେଲା, ହଁ, ହଁ। ଭଗବାନ ଶ୍ରୀକୃଷ୍ଣ ଆଖି ଠାରି ଦେଲେ। ହଏ ଗୋ। ତ ଦୁର୍ଯ୍ୟୋଧନ ତାର ଜଙ୍ଘାରେ ଯେତେବେଳେ ମାରି ଦେଇଛନ୍, ହଁ, ଦୁର୍ଯ୍ୟୋଧନଙ୍କର ମୃତ୍ୟୁ ହେଇଗଲା। ହେଇଗଲା। ତ ଦୁର୍ଯ୍ୟୋଧନ ମଧ୍ୟ ଅଭିଶାପ ଦେଲେ ଭଗବାନ ଶ୍ରୀକୃଷ୍ଣଙ୍କୁ। ତମେ ଯେନ୍ତା ଆଖି ଠାରି ଦେଲ, ହଁ, ଆଜି ମୋର ମୃତ୍ୟୁ ହେଇଗଲା। ହଏ। କଲି ଯୁଗରେ ତମର ଆଖି ପତା ନାଇଁ ଥାଏ। ନାଇଁ ଥାଏ। ଏନ୍ତା କରି ସମସ୍ତଙ୍କର ଅଭିଶାପ ପଡ଼ିଥିଲା ବୋଲିକରି, ହଁ, ଭଗବାନ କଲି ଯୁଗରେ ଜଗନ୍ନାଥରେ ଠୁଟା ଜଗନ୍ନାଥ ଠୁଟା ହେଇଗଲେ ଗୋ। ନାନିଲା, ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ଇ ଭବୁ ହୁଅ ଉଦ୍ଧାର। ଆଗୋ ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ତ ଇହାଦେ ଇ ଗାଁରେ ଆମେ ହରିନାମ ସଂକୀର୍ତ୍ତନ ଟିକେ କର୍ମା। ହଁ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ହଁ, ହଁ। ବୃନ୍ଦାବନ ପୁତା। ହେ ମନ ଭଜୁଥା ତୁଇ ହରି ନାମରେ। ଏ ମାଷ୍ଟର। ଆରେ ହରେ କୃଷ୍ଣ ହରେ ରାମ। ହେ ମନ ଜପୁଥା ତୁଇ ରାତି ଦିନରେ। ରାଧେ ଶ୍ୟାମ। ଆରେ ରାଧେ କୃଷ୍ଣ ରାଧେ କୃଷ୍ଣ। ହେ ମନ ଭଜୁ ତାକି ହରି ନାମରେ, ହରେ କୃଷ୍ଣ ହରେ ରାମ। ହେ ମନ ଜପୁଥାନ୍ତି ରାତି ଦିନରେ। କୃଷ୍ଣ ହରେ ରାମ। ଭଜିଲେ ପାଇବୁ ଅଚଳା ଭକତି, ଜପିଲେ ପାଇବୁ ଅଚଳା ସମ୍ପତ୍ତି ରେ, ଅଚଳା ସମ୍ପତ୍ତି, ଅଚଳା ସମ୍ପତ୍ତି। ହେ ତତେ ନ ଦଣ୍ଡିବେ କାଲ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥାନ୍ତି ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଆମର୍ ବଛାଜୁଝାର ଖୁଡ଼ିଆ ଭୁଏ, ଖୁଡ଼ିଆ ଭୁଏ ତ ସମ୍ମାନ ସହିତ କିଛି ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ଏକବାର ହରି ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ, ବୋଲ ଆନନ୍ଦେ ଏକବାର ହରି ହରି ବୋଲ। ହରି ନାମେ କି ରସ ଅଛି, ପାନ କଲା ଲୋକ ସିନା ଜାଣିଛି। ଆଗୋ ହରି ନାମ ଯେ ଇ ସଂସାରରେ ସାର। ଆଗୋ ହରି ନାମକୁ ଧରି ହି ଭବୁ ଉଦ୍ଧାର। ଆମର ଯେନ୍ କି ରମେଶ ନାୟକ ଆଜ୍ଞା କଳାରେ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକବାର, ଆଉ ପ୍ରେମ ସେ ଏକବାର। ଆର୍ ଦୁଇ ତିନଟା ପ୍ରଶ୍ନ ଅଛେ ତାହେଲେ। ହଁ। ବଇଲେ ଏକା ସାରେ ଗଦେଇ ଦେଲେ ହେଲେ କେତେ ପ୍ରଶ୍ନ କହେମି? ନାଇଁ ଗୋ। ହେଲା ରେ, ଇଟା କେନ୍ତା ହେଲା? ଦୁଇଟାକେ ରଖିଦେଲୁ କେ ବନି? ଇଟାରେ କେନ୍ତା ହେଲା, ଏଟା ଏକର ସେନ୍ତା ହେଲା। ବୁଆ। ଏ ବୁଆ, ଇଟା କେନ୍ତା ହେଲା? ଛିଡ଼ଲା ଲୋକର ମୁଣ୍ଡ ହସଲା। ଇଟା ତ ଆମର ପ୍ରଶ୍ନ। ନାଇଁ ଗୋ ପିଲା। ଠିକ୍ ଅଛି। ଏ ବୁଆରେ, ଇଟା କେନ୍ତା ହେଲା, ଛିଡ଼ଲା ଲୋକର ମୁଣ୍ଡ ହସଲା? ବଇଲେ ଯାହାର ଟଣ୍ଟି ଛିଡ଼ି ଯାଇଛେ, ସେଇ କେନ୍ତା କରି ହସଲା? ସେଇ କେନ୍ତା କରି ହସବ? ଶୁଣ, ଶୁଣ, ଶୁଣ ଦେଇ ମନ କର ଶ୍ରବଣ। କେତେ ଇଟା କହି ପାରେ କେ? ଶୁଣ, ଶୁଣ, ଶୁଣ ଦେଇ ମନ କର ଶ୍ରବଣ। ଶୁଣ, ଶୁଣ, ଶୁଣ ଦେଇ ମନ। ପିତୃ ସତ୍ୟ ପାଲି ରାମ ଗଲେ ଦେଖ ସେ ବନସ୍ତ। ପିତୃ ସତ୍ୟ ପାଲି ରାମ ଗଲେ ସେହି ସେ ଅରଣ୍ୟ। ଯୁବା କାଳେ ନେଲା ସେହି ସୀତା ସେହି ରାବଣ। ଶୁଣ, ଶୁଣ, ଶୁଣ ଦେଇ ମନ। ଶିବା ବାଗ ସମ୍ମାନ ରକ୍ଷା କରି କରି 20 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍। ଏଇ ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ସାଗର ଏକବାର। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହୋ ଏକବାର। ହୟତ 17ଟା ପ୍ରଶ୍ନ ହେଲା ନା, ମୁଇଁ ଆଗେ ଗୁଟେ ଗୁଟେ କରି ଦେମି। ସତୀ ହେଲେ ଇ କଲିର ଦୁନିଆରେ, ତାର ତମେ କଲିର ଦୁନିଆରେ ତମେ ପ୍ରମାଣ ଦିଅ। ସୀତା ମାତା କେନ୍ତା ସତୀ ହେଲେ ଇ କଲିର ଦୁନିଆରେ? ହୟତ ଯେ ଦମ ଧରଲେ ତ ହେବା। ଆର୍ ଛଅ ସାତଟା ପ୍ରଶ୍ନ ଅଛେ ତାର। ଗୁଟେ ଗୁଟେ, ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସରଲେ ତ କହେମି। ନାଇଁ ଗୋ ପିଲା? ହଁ, ହଁ। ଆଗୋ ବ୍ରହ୍ମାଙ୍କଠୁ ପାଇ ବର, ଦେଖ ଇନ୍ଦ୍ରଜିତ ବୀର। ବ୍ରହ୍ମାଙ୍କଠୁ ପାଇ ବର, ଦେଖ ଇନ୍ଦ୍ରଜିତ ବୀର। ଯୁଦ୍ଧକୁ ସେ କଲା ମନ୍ତ୍ରଣ, କର ଶ୍ରବଣ। ଶୁଣ, ଶୁଣ, ଶୁଣ ଦେଇ ମନ। ନନିଲ, ରାବଣଙ୍କର ପୁଅ ହଉଛନ୍ ମେଘନାଦ। ତ ମେଘନାଦ ଦିନେ ଇନ୍ଦ୍ର ସହିତ ଯୁଦ୍ଧ କରିଥିଲେ, ଆଉ ତାଙ୍କର ନାମ ସେଥିର୍ ପାଇଁ ଇନ୍ଦ୍ରକେ ପରାସ୍ତ କରିଥିଲେ, ଜିତିଥିଲେ ବୋଲିକରି ତାଙ୍କର ନାମ ଇନ୍ଦ୍ରଜିତ ହେଇଥିଲା। ହଁ, ହଁ। ତ ଇନ୍ଦ୍ରଜିତ ଯେତେବେଲେ ବ୍ରହ୍ମାକେ ତପସ୍ୟା କଲେ, ହଁ। ତ ବ୍ରହ୍ମା ବର ଦେଇଥିଲେ, ହଁ। ଯେ ଯିଏ ଯଦି 14 ବର୍ଷ ଖାଇ ନି ଥିବା, ଯିଏ ଯଦି 14 ବର୍ଷ ଶୋଇ ନି ଥିବା, ହଁ, ହଁ। ଯିଏ ଯଦି ତାର ସ୍ତ୍ରୀ ସଙ୍ଗେ 14 ବର୍ଷ ସହବାସ ନାଇଁ କରିଥିବା, ହଁ, ହଁ। ତାହାର ହସ୍ତରେ ତୋର ମୃତ୍ୟୁ ହେବା ବଏଲେ। ହେବା ବୋଲଛନ୍। ତ ଇ ବର ପାଇଲା ପରେ ସେ ଇନ୍ଦ୍ରଜିତ ଯେତେବେଲେ ରାମ ଲକ୍ଷ୍ମଣ ଯୁଦ୍ଧ କରି ଯାଇଛନ୍ ଲଙ୍କାକୁ, ସେ ରାବଣ ଆଜ୍ଞା ଦେଲେ ଇନ୍ଦ୍ରଜିତକୁ। ହଁ, ହଁ। ଆଗୋ ରାବଣ ଯେ ଦେଲେ ଆଜ୍ଞା, ରାବଣ ଦେଲେ ଆଦେଶ, ଶୁଣ ଶୁଣ ରେ ସନ୍ଦେଶ। ଯୁଦ୍ଧ କର ସେହି ବେନି ସୁତ, କର ଶ୍ରବଣ। ଶୁଣ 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 ଦେଇ ମନ। ନନିଲ, ତ ଯେତେବେଲେ ରାବଣର ତ କେତେ ବଂଶ ଥିଲା ଜାଣିଛ? କେତେ ବଂଶ? ଏ ପିଲା, ହଁ। ରାବଣଙ୍କର କେତେ ବଂଶ ଥିଲା ଜାଣିଛ? 18 ଗଣ୍ଡା କୁମର, 1300 ନାତି। ତ ସମସ୍ତଙ୍କୁ ରାମଚନ୍ଦ୍ର ଯେତେବେଲେ ବଧ କରି ଆଣୁଛନ୍, ରାବଣଙ୍କର ବଂଶରେ ମାତ୍ର ପାଞ୍ଚ ଛଅ ଜଣ ମୁଖ୍ୟ ମୁଖ୍ୟ ଥିଲେ। ତ ଯେତେବେଲେ ଇନ୍ଦ୍ରଜିତକେ ରାବଣ ଆଜ୍ଞା ଦେଲେ ଯେ ଯହ ସେ ରାମ ଲକ୍ଷ୍ମଣକେ ମାରିକରି ଆସବ ବଏଲେ, ତ ରାମ ଲକ୍ଷ୍ମଣ କାଣା କଲେ? ଆଗୋ ଇନ୍ଦ୍ରଜିତ କାଟି ମୁଣ୍ଡ, ଦେଖ ସେହି ବୀର ସୁତ। ଇନ୍ଦ୍ରଜିତ କାଟି ମୁଣ୍ଡ, ଦେଖ ଦେଖି ବୀର ସୁତ। ରାମାୟଣ ରହିଛି ପ୍ରମାଣ, କର ଶ୍ରବଣ। ଶୁଣ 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 ଦେଇ ମନ। ନନିଲ, ତ ଯେତେବେଲେ ଲକ୍ଷ୍ମଣ ଏବଂ ଇନ୍ଦ୍ରଜିତଙ୍କର ଯୁଦ୍ଧ ହେଇଗଲା, ତ ଲକ୍ଷ୍ମଣ କାଣା କଲେ? ସେ ଇନ୍ଦ୍ରଜିତଙ୍କର ମୁଣ୍ଡକେ କାଟି ଦେଇଛନ୍। ଆମର ଯେନ୍ କି ଶିରାକାର ଜାନି ସମ୍ମାନ ରକ୍ଷା କରି କରି ସମସ୍ତଙ୍କୁ 20 20 ଟଙ୍କା ପ୍ରଦାନ କରିଛନ୍ତି। ବୋଲ ଆନନ୍ଦେ ସାଗର ଏକବାର। ତ ଲକ୍ଷ୍ମଣ ଏବଂ ଇନ୍ଦ୍ରଜିତର ଯେତେବେଲେ ଯୁଦ୍ଧ ହେଲା, ସେଇ ପ୍ରଭୁ ଲକ୍ଷ୍ମଣ ଇନ୍ଦ୍ରଜିତଙ୍କର ମୁଣ୍ଡକେ କାଟି ଦେଇଛନ୍। ଦେଖି ସୁଲୋଚନା ନାରୀ। ତ ଇନ୍ଦ୍ରଜିତଙ୍କ ସ୍ତ୍ରୀଙ୍କର ନାମ ହଉଛି ସୁଲୋଚନା। ଆଗୋ ଦେଖି ସୁଲୋଚନା ନାରୀ, ହେଲା ସେହି ଯେ ଚକିତ। ଦେଖି ସେହି ନାରୀଶ, ହେଲା ଯେ ସେହି ଚକିତ। କିଏ ଯୁଦ୍ଧ କଲା ପ୍ରାଣ ସୁତ, କର ଶ୍ରବଣ। ଶୁଣ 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 ଦେଇ ମା। ତ ଯେତେବେଲେ ସୁଲୋଚନା, ହଁ, ତାଙ୍କର ସ୍ୱାମୀଙ୍କର କଟା ମୁଣ୍ଡକେ ଦେଖିକରି, ହଁ, ହଁ, ଆଶ୍ଚର୍ଯ୍ୟ ହେଇଗଲେ। ହେଇଗଲେ ଗୋ। ମୋର ସ୍ୱାମୀକି ତ ବ୍ରହ୍ମଦେବ ଆଶୀର୍ବାଦ କରିଥିଲେ, ବର ଦେଇଥିଲେ, ହଏ ଗୋ, ଯେ ଯିଏ ଯଦି 14 ବର୍ଷ ଖାଇ ନାଇଥିବା, ଯିଏ ଯଦି 14 ବର୍ଷ ଶୋଇ ନାଇଥିବା, ହଁ, ଆଉ ଯିଏ ଯଦି 14 ବର୍ଷ ତାର ସ୍ତ୍ରୀ ସଙ୍ଗେ ସହବାସ ନାଇଁ କରିଥିବା, ହଁ, ହଁ, ତାହାର ହସ୍ତରେ ତୋର ମୃତ୍ୟୁ ହେବା ବୋଲିକରି ଭଗବାନ ବର ଦେଇଥିଲେ। ହଁ। ହେଲେ କିଏ ସେଇ ବୀର ପୁରୁଷ ଯେ ମୋର ସ୍ୱାମୀକେ ମାରିଦେଲା? ହଁ। ବୋଇଲେ ଆଉ କାଣା କଲେ ଜାଣିଛ? କାଣା କଲେ ଗୋ? ତାଙ୍କର ଶ୍ୱଶୁର ହଉଛନ୍ ସେ ରାବଣ। ହଁ, ହଁ। ରାବଣଙ୍କୁ ଆଦେଶ ମାଗିଲେ। ହଁ। ଆଗୋ ରାବଣଠୁ ପାଇ ଆଦେଶ, ଦେଖ ସୁଲୋଚନା ନିଶ। ହେ! ରାବଣ ଦେଲେ ଆଦେଶ, ଦେଖ ସୁଲୋଚନା ନିଶ। ରଣଭୂମିକୁ କଲା ଗମନ, କର ଶ୍ରବଣ। ଶୁଣ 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 ଦେଇ ମନ। ଶୁଣ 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 ଦେଇ ମନ, କର ଶ୍ରବଣ। ଶୁଣ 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 ଦେଇ ମନ। ବାବୁ, କାଣା ଧରିଛ? ବଇଲେ, ଦେଖ ପିଲା, ଏତେ ସାରା କୋଶ୍ଚିନ୍ ଯଦି ଜଣେକେ କରବେ, ହଁ, ବଇଲେ ଆଜି ଆନ୍ସର ଦିଦି ମୁଇଁ କେନ୍ତା ହେଇଯିବି ନା? ହଁ, ହଁ। ହଁ ତ। ତ ଯେତେବେଲେ ରାବଣଙ୍କୁ ଆଦେଶ ମାଗିଲେ ସୁଲୋଚନା। ହଏ ଗୋ। ଆଉ କିଏ ବୀର ପୁରୁଷ ମୋର ସ୍ୱାମୀକେ ବଧ କରିଛି, ହଁ, ସେ ବୀର ପୁରୁଷକେ ମୁଇଁ ଟିକେ ଦେଖିବି ବଇଲେ। ହଁ, ହଁ। ଆଉ ରାବଣଙ୍କର ଆଦେଶ ପାଇକରି ସେ ରଣଭୂମିକେ ଯାଇଛନ୍। ଯାଇଛନ୍। ତ ସେଇ ରଣଭୂମିରେ କାଣା ହେଲା? କାଣା ହେଲା? ସମସ୍ତେ ବାନର ଦଳ ମାନେ ଭାବିଲେ, ହଁ, ଯେ ଇଟା ପାଦ ପାଲିଙ୍କିରେ ବସେଇ କରି ନଉଛନ୍ ସୁଲୋଚନା ନାରୀ। ହଁ, ହଁ। ଯେ ଆଗ ପୂର୍ବରେ ଯେତେବେଲେ ବିହା ଚୁରା କରବେ, ହଁ ଗୋ, ବଇଲେ ଘରର କୁଲବଧୂକେ ବୋହି କରି ନେଇଦେବେ ତାଙ୍କର ଶ୍ୱଶୁର ଘରକେ। ତ ସେନ୍ତା ବୋହି କରି ଯେତେବେଲେ ଆନୁଛନ୍, ହଁ, ବାନର ଦଳ ମାନେ ଦେଖିକରି ଖୁସି ହେଇଗଲେ। ହଁ। ଆଉ ଏଇଟା ରାବଣ ଗୋଟେ ଦୁଷ୍ଟ ବୁଦ୍ଧି ତାର। ହଁ। ଯଦି ସୀତା ମାତାଙ୍କୁ ଯଦି ଆଗରେ ଯଦି ସେ ଫିରେଇ ଦେଇଥିତା, ହଁ, ବେଲେ ଏଡ଼େ ବଡ଼ ଯୁଦ୍ଧ ନାଇଁ ହେଇଥିତା, ଆର୍ ତାର ହଜାର ହଜାର ସେନା ବଲ ତାର ପୁଅ ନାଇଁ ମରିଥିତେ ବୋଲିକରି ଭାବୁଛନ୍। ତ ଯେତେବେଲେ ସୁଲୋଚନା ନାରୀ ସେ ପାଦ ପାଲିଙ୍କିରୁ ଯେତେବେଲେ ଦୋଲିରୁ ଉତରି ଦେଲେ, ହଁ, ହଁ, ଦେଖିଲେ ଆଉ ସବୁ ବାନର ଦଳ ମାନେ ଚକିତ ହେଇଗଲେ। ହଁ। ଆଉ ତାଙ୍କୁ ପରିଚୟ ମାଗୁଛନ୍, ହଁ, ଯେ ତମେ କିଏ ଆସିଛ, ଏଇ ରଣଭୂମିକେ ତମେ କାଁ କରି ଆସିଛ? ହଁ। ଆଉ ଯେତେବେଲେ ପଚରାଉଛନ୍, ହଁ, ତ ମୋର ସ୍ୱାମୀ ହଉଛନ୍ ଇନ୍ଦ୍ରଜିତ। ଇନ୍ଦ୍ରଜିତ। ଇନ୍ଦ୍ରଜିତଙ୍କର ବଧ ହେଇଯାଇଛି। ହଁ। ଆଉ ଇନ୍ଦ୍ରଜିତଙ୍କର ମୁଣ୍ଡଟା କଟି ଯାଇଛି। ହଁ। ତ ତାଙ୍କର ମୁଣ୍ଡ ସିନା କଟି ଯାଇଛି, ହଁ, ହଁ, ତାଙ୍କର ଶରୀର କେନ ଅଛି ମୁଇଁ ଟିକେ ଦେଖିବି। ହଁ। ଆଉ କିଏ ମାରିଛି ଯେ ସେ ବୀର ପୁରୁଷକେ ଟିକେ ମୁଇଁ ଦେଖିବି। ହଁ, ହଁ। ତ ସେ ବାନର ଦଳ କହିଲେ, କାଣା? ଯେ ପ୍ରକୃତ ତମେ ଯଦି ତାଙ୍କ ସ୍ତ୍ରୀ, ହଁ, ବେଲେ ତମର ସ୍ୱାମୀର କଟା ମୁଣ୍ଡକେ କହ ଯେ ସେ ଟିକେ ହସବା ବଇଲେ। ହଏ ଗୋ। ଯଦି ସେ କଟା ମୁଣ୍ଡ ଯଦି ହସବା, ହଁ, ବେଲେ ଆମେ ବିଶ୍ୱାସ କରମୁ ଯେ ତମେ ଇନ୍ଦ୍ରଜିତଙ୍କର ସ୍ତ୍ରୀ। ହଁ, ହଁ। ତ ସେ ସୁଲୋଚନା କାଣା କଲେ? କାଣା କଲେ ଗୋ? ସୁଲୋଚନା, ଯଦି ମୁଇଁ କାୟ ମନ ବାକ୍ୟରେ ଯଦି ସତୀ ସ୍ତ୍ରୀ ଆଏ, ହଁ, ହଁ, ବେଲେ ନିଶ୍ଚିନ୍ତ ଭାବରେ ମୋର ସ୍ୱାମୀର କଟା ମୁଣ୍ଡ ହସବା ବଇଲେ। ହସବା। ଆଉ ଯେତେବେଲେ ସୁଲୋଚନା କାଣା କଲେ? କାଣା କଲେ? ଆଗୋ ସୁଲୋଚନା ଦେଲେ ଆଦେଶ, ହସିଲା ସେ କଟା ମୁଣ୍ଡ। ସୁଲୋଚନା ଦେ ଆଦେଶ, ହସିଲା ସେ କଟା ମୁଣ୍ଡା। ରାମାୟଣେ ରହିଛି ପ୍ରମାଣ, କର ଶ୍ରବଣ। ଶୁଣ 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 ଦେଇ ମନ, ଶୁଣ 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 ଦେଇ ମନ, କର ଶ୍ରବଣ। ଶୁଣ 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 ଦେଇ ମନ। ତ ଯେତେବେଲେ ସୁଲୋଚନା ନାରୀ, ହଁ, ତାଙ୍କର ସ୍ୱାମୀର କଟା ମୁଣ୍ଡକେ କହିଲେ ଯେ ହସଲେ। ହଁ, ହଁ। ତ ସୁଲୋଚନା ନାରୀଙ୍କର କଥା ଶୁଣିକରି, ହଏ ଗୋ, ସେ ଇନ୍ଦ୍ରଜିତଙ୍କର କଟା ମୁଣ୍ଡ ତିନି ଥର ହସିଥିଲା। ହଁ, ହଁ। ତାପରେ ବିଶ୍ୱାସ କଲେ ବାନର ଦଳ, ହଁ, ଏବଂ ତାଙ୍କର ସେଇ ଲକ୍ଷ୍ମଣଙ୍କ ସଙ୍ଗେ ଭେଟଘାଟ କରିଥିଲେ। ହଏ ଗୋ। ଆଉ ସେଇ ସୁଲୋଚନା ନାରୀ ତାଙ୍କର ସ୍ୱାମୀଙ୍କର ଶରୀରକୁ ନେଇକରି ସେମାନେ ଦାହ କରିଥିଲେ। କରିଥିଲେ ଗୋ। ଆଗୋ ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସଭାର ବାଲା। ଏଥୁ ଅନ୍ତେ ଯାହା ହେଲା ଶୁଣ ହେ ସଭାର ବାଲା। ଭୁଲ ଥିଲେ କ୍ଷମା କର ଜନ, କର ଶ୍ରବଣ। ରାମାୟଣେ ରହିଛି ପ୍ରମାଣ। ଶୁଣ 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 ଦେଇ ମନ, କର ଶ୍ରବଣ। ଶୁଣ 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 ଦେଇ ନନୀର, ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? କାଣା ଥିଲା? ହେଲା ରେ ହେଲା, ଅଡୁଆ ହେଲା। ହଁ। କଟା ମୁଣ୍ଡ ହସଲା କି କାଣା ଏନ୍ତା ଗୋଟେ ଲେଖିଥିଲେ। ହଏ ଗୋ। ତ ତାଙ୍କର ପ୍ରଶ୍ନର ଉତ୍ତର ହଉଛେ ଏଇଟା। ହଁ, ହଁ। ତାପରେ ଆଉ ଚାରି ପାଞ୍ଚଟା ପ୍ରଶ୍ନ ଅଛି ଯେ ଆଉ ଗୋଟେ କହି କରି ଯିମା, ବାକିଟା କୁଞ୍ଜ ଘରେ କର୍ମା। କାଁ ବୋଲଛ ପିଲା? ଆଉ ଜଣେ ଲୋକ ଏନ୍ତା କରି ପ୍ରଶ୍ନ ଜାକି ଦେବେ ବେଲେ ଆଉ। ତାପରେ ବେଲପତ୍ର ଜନ୍ମର କଥା। ହଁ। ବୁଝି କରି ଇହାଦେ କହମା। ହଁ।